ଚାଲନ୍ତୁ ସାଙ୍ଗମାନେ, ଆଜି ଦେଖିବା ଆମ ବାଡ଼ିରେ କ'ଣ କ'ଣ ସବୁ ଲାଗିଛି। ଦେଖନ୍ତୁ, ଏଇଟା ହେଉଛି ଆମର ଧନିଆ ଗଛ, ଧନିଆ ପତ୍ର। ଦେଖନ୍ତୁ କେତେ ସୁନ୍ଦର ହେଇଛି। ଦେଖନ୍ତୁ, ଏଇଟା ହେଉଛି ଆମର ବିନ୍ସ ଗଛ। ଦେଖନ୍ତୁ କେତେ ସାରା ବିନ୍ସ ହେଇଛି। ଏପଟେ ବି ବିନ୍ସ ଗଛ ହେଇଛି, ଦେଖନ୍ତୁ। ଦେଖନ୍ତୁ କେତେ ସାରା ବିନ୍ସ। ଦେଖନ୍ତୁ, ଏଠି ବି କେତେ ସାରା ବିନ୍ସ ଗଛ ଆମର ହେଇଛି। ଦେଖନ୍ତୁ, ଏଠି ଆମର କାକୁଡ଼ି ଗଛ ଲାଗିଛି, କେତେ ସାରା କାକୁଡ଼ି। ଏଇଟା ହେଉଛି ଆମର ଲଙ୍କା ଗଛ। ଦେଖନ୍ତୁ ଆମର କେତେ ସାରା ଲଙ୍କା ହେଇଛି। ଏଇଟା ଦେଖନ୍ତୁ। ଏପଟେ ଦେଖନ୍ତୁ, ଆମର କେତେ ସାରା ପାଳଙ୍ଗ ଶାଗ ଲାଗିଛି। ଦେଖନ୍ତୁ। ଏଠି ଦେଖନ୍ତୁ, ଆମର କେତେ କୋଶଳା ଶାଗ ଲାଗିଛି। ଏପଟେ ଦେଖନ୍ତୁ, ଆମର ଜହ୍ନି ଗଛ ଲାଗିଛି। ଏଠି ଦେଖନ୍ତୁ, କଷି ଧରିଛି, ଜହ୍ନି କଷି ହେଇଛି। ଦେଖନ୍ତୁ, ଆମର କେତେ ସାରା ଜହ୍ନି ଗଛ ଲାଗିଛି, ବହୁତ କଷି ହେଇଛି। ଦେଖନ୍ତୁ କେତେ ସାରା ଜହ୍ନି ଗଛ। ଏଠି ଦେଖନ୍ତୁ, ଆମର କେତେ ବଡ଼ କଖାରୁ ହେଇଛି, ଭିତରକୁ ରହିଯାଇଛି ଟିକେ। ଏପଟେ ଦେଖନ୍ତୁ, ଆମର କେତେ ସାରା ଫୁଲ ଗଛ ଲାଗିଛି। ଏଇଟା ହେଉଛି ଆମର ଡିସେମ୍ବରୀ ଫୁଲ। ଏପଟେ ଦେଖନ୍ତୁ, ଆମର କେତେ ସାରା ଗେଣ୍ଡୁ ଲାଗିଛି। ଏଇ ଗୋଟେ ଫୁଲ ଗଛ। ଏଇଟା ହେଉଛି ଆମର ଗୋଲାପ ଗଛ, ଧଳା ଗୋଲାପ। ଏପଟେ ଦେଖନ୍ତୁ, ଆମର ପିଙ୍କ କଲର୍ ଗୋଲାପ ଗଛ ଲାଗିଛି। ଦେଖନ୍ତୁ କେତେ ସାରା ଫୁଲ ହେଇଛି, ଫୁଟିଛି ଏଠି। ବହୁତ ସୁନ୍ଦର ଲାଗିଛି। ଦେଖନ୍ତୁ, ଏଠି ଆମର ପିଙ୍କ ଗୋଲାପ ବହୁତ ସୁନ୍ଦର ଭାବରେ ଫୁଟିଛି। ଦେଖନ୍ତୁ ଏଇଠି। ଏପଟେ ଦେଖନ୍ତୁ, ଆମର ସେବତୀ। ଦେଖନ୍ତୁ କେତେ ସାରା ସେବତୀ ଫୁଲ ଫୁଟିଛି ଆମର ଏଠି। ବହୁତ ସୁନ୍ଦର ହେଇଛି। ଏପଟେ ଦେଖନ୍ତୁ, ଆମର କେତେ ସାରା ଗେଣ୍ଡୁ ଲାଗିଛି। ଦେଖନ୍ତୁ, ଏଠି ଆମର କେତେ ଗେଣ୍ଡୁ ଫୁଲ ଲାଗିଛି।